欠。
看看大家的，你们有话就说嘛。是啊，有嘛理呢？那个有那么讲理呢？就说这样的。是啊，妹妹呀，长木，比你吃多，你娘看我。比你吃多，你娘看呢？那个就说理呀喽。但那个农业接地多，没完吃。ไอ้บ่ครับนี่มาลีเซียเปียงงาแลมาลีเซียนอนเข้าตั๋วเอาเอาดูสัตว์อย่าจုံมิเนี่ยเนี่ยมันเข้าอย่างพูดดูอ๋อชิดตั๋วพี่แต่สัตว์อย่าจုံจ้านนี่ไงไอ้เราเชียร์ตะนายโทรไปสมมุติมีเนี่ยดึงนันดันดึงนันดันบ่ปิ้นตั๋วล่ะบ่เข้าได้ป่ะล่ะปิ้นตั๋วล่ะปิ้นตั๋วน่ะเดี๋ยวนี้อะไรปิ้นตั๋วไอ้มีนี่แหละเดี๋ยวนี้กูจ้องหลูปิ้วตั๋วเอาบ่รู้ล่ะมาดูไงจ้าใครเนี่ยตะดาสุรอตันกายาสุรอกะล่ะอตันลีนี
ောင်ကြောင်းမယ်ကွာအေးအငိမ့်သမားလေးရဲ့ချစ်ရတဲ့မောင်မောင်ဝင်းကလေးမရောင်ချောင်းတော့မလတ်လတ်ညနေပေးရှင်သွေးများကရတဲ့ကလေးမောင်လူမှန်ရိစားချစ်တဲ့ပွေဖို့အတချို့ရမအတချို့ရမရမချောင်းမအရမချောင်းမအေးအရမချောင်းမမောင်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 ဝင်းချက်ခိုင်ရဲ့ချစ်လေးကွာမောင်ဝင်းကလေးမ
ပေးမယ်ဟေးနိုင်ကြီးဟောပါဦးကောင်းဝင်းအောင်ဝင်းညီလေးပြောင်းတော့ပြီညီလေးညီလေးဆက်နေတာဆက်ပြီလားမဟုတ်လားညီလေးရဲ့ဘယ်နဲ့ညီလေးပြောနေဥအောင်ဝင်းကအတက်တာကြီးတာဆာမတနာရီမှထုတ်ပြီလို့စိတ်တူနေတာမကြီးတာမဟုတ်ဟုတ်တယ်ကြည့်ပါဟုတ်ကဲ့လို့စိတ်တူရလေအာဟုတ်ကဲ့ဖြစ်စင်ပါတယ်အားလုံးပေါ့ဖပြလို့လေအဲ့ဒါငါတို့ကကြမဲနေလို့လားဒီလက်သမောင်းပါ